हेलो फ्रेंड जय जगन्नाथ एवं सकाल सकाल उठिली उठला पर मोर जी कम था सकाल कम सब सारीदेली सकाल कम सरीगला आज भाविली शुक्रवार जेहेतु आज कौन खाइबी तो माछ तो ना हेनी शुक्रवार नॉनवेज बार नॉनवेज न खाइले तो केमी लगुथ जो मैंने नॉनवेज खाऊन से जानते तो मुझे भाविली आज माछरे कौन नुआ बनैबी सबुदिन तो सेम जिनस खाऊँ तो भाविली आज नाई आज नॉर्मल जिनस माछ भजा को मु पियाज रसुण ताको छेचिकी पकईकी भलसे भाजबी ता सहित डाली भात डाली माछ भजा एत सुंदर खाଇବା खाइकिना ମୁଁ ଶୋଇପଡ଼ିଥିଲି ଶୋଇକି ଉଠିଲା ପରେ ଇଚ୍ଛା ହେଲା ମୋତେ ତୋଷାଳି ବୁଲିବାକୁ ଯିବା ପାଇଁ କାହିଁକିନା ବହୁତ ଦିନ ହେଲା ପଡ଼ିଲାଣି ଯିବି ଯାଇପାରୁନି ଆଜି ଫାଇନାଲି ଆମେ ବାହାରିଲୁ ବୁଲିବାକୁ ଯିବା ପାଇଁ ସେଠି ଯାଇକି ଦେଖିଲି ନା ଏତେ ସୁନ୍ଦର ସେ ଡେକୋରେସନ୍ ହେଇଛି ବହୁତ ବଢ଼ିଆ ଦେଖାଯାଉଛି କେହି ଯଦି ଯାଇନାହାନ୍ତି ଯାଇକି ଥରେ ବୁଲିକି ଆସନ୍ତୁ ବଢ଼ିଆ ସେ ବହୁତ ଭଲ ଲାଗୁଛି ସେଠି ଏତେ ସାରା ଜିନିଷ ଦେଖିଲି ନା ସବୁ ଜିନିଷ ଭିତରେ ମୋତେ ଏଇ ଜିନିଷଟା ବହୁତ ହି ଭଲ ଲାଗିଲା ଚାନ୍ଦୁଆଟା ଏତେ ସୁନ୍ଦର ଦେଖାଯାଉଛି ଜଗନ୍ନାଥଙ୍କର ମୁଁ ସେଇଠି ଛିଡ଼ା ହେଇକି କିଛି ସମୟ ଦେଖିଲି ସେ ଜଗନ୍ନାଥଙ୍କର ଯେଉଁ ଚାନ୍ଦୁଆଟା ବହୁତ ହି ସୁନ୍ଦର ଲାଗୁଥିଲା ତାପରେ ଇୟରିଙ୍ଗସ୍ ବି ଏତେ ସୁନ୍ଦର ସୁନ୍ଦର ପଡ଼ିଛି ବି ତାକୁ ବି